ܦܣܘܩܐ ܬܪܝ ܒܗܪܐ. ܐܝܬܠܢ ܚܫܚܬ̈ܐ ܚܕܬ̈ܐ، ܛܦܐ، ܬܒܪܐ، ܢܝܣܐ، ܚܫܟܢܐ، ܣܚܝܚܐ، ܣܚܝܚܐ، ܐܣܝܪܐ، ܪܝܣܡܐ، ܛܠܐ، ܡܬܚܙܝܢܐ. ܐܢ ܡܨܘܒܠܘܟ ܫܪܚܐ، ܐܝܕܐ، ܟܗܪܒܝܐ، ܒܘܗܪܢܐ، ܨܘܒ، ܣܘܪܛܘܟ ܓܘ ܡܚܙܝܬܐ ܟܕ ܒܗܪܐ ܒܕܥܪ، ܥܛܐ ܡܫܢܐ ܒܗܪܐ ܒܣܘܪܗܒܐ ܪܒܐ ܓܘܪܐ. ܒܐܡܪܐ ܐܢ ܡܘܠܗܐ ܠܘܟ ܒܪܩܐ، ܫܪܚܐ، ܓܘ ܡܚܙܝܬܐ ܝܥܢܝ ܓܘ ܢܘܪܐ، ܒܚܙܝܬ ܕܥܪ ܦܪܝܐ ܚܕܐ ܓܗܐ ܐܚܪܬܐ ܠܓܢܘܟ ܒܚܕ سرعة ܪܒܐ ܚܝܠܢܬܐ. ܟܕ ܡܚܘܐ ܓܝܫܐ ܕܡܚܙܝܬܐ ܒܝܘ ܒܚܕ ܥܕܢܝܬܐ ܕܡܠܗܬ ܠܗ ܓܘܗ ܫܪܚܐ، ܗܪ ܗܝ ܥܕܢܐ ܕܡܠܗܬ ܠܗ ܫܪܚܐ، light، ܒܪܩܐ، ܒܚܙܝܬ نفس اللحظة ܒܩܐ ܕܥܪ ܓܘ ܦܬܘܟ ܦܪܝܐ ܕܗܘ light، ܫܪܚܐ. ܡܘܕܥܢܘܬܐ، ܣܪܗܒܬܐ. ܚܙܚ ܟܘܟܒܐ ܕܐܝܟ ܕܝܗ ܒܥܕܢܐ ܦܠܛ ܠܗ ܡܢܗ ܒܗܪܐ ܡܚܘܝ ܣܘܪܓܕܐ، ܡܬܚܐ ܣܢܝܩܬܐ ܠܒܗܪܐ ܡܛܐ ܥܠܗ ܡܢ ܚܕ ܓܘܫܡܐ. ܐܝܟ ܡܚܙܘܝܐ ܟܡܐ ܦܠܛܐ ܒܗܪܐ ܡܢ ܓܘܫܡܐ ܐܬܝܪܝܐ ܕܓܘ فضاء، ܓܘ ܫܡܝܐ. ܘܡܛܝܐ ܐܠܢ. ܐܝܬܠܢ ܣܗܪܐ، ܙܝܘܣ ܘܫܡܫܐ. ܡܚܙܘܝܐ ܟܡܐ ܟܝܠܘܡܬܪ̈ܐ ܝܢܐ، ܡܠܝܘܢ̈ܐ ܟܝܠܘܡܬܪ̈ܐ ܡܛܝܐ ܝܢܐ ܡܢ ܓܘ ܪܦܦܐ. ܐܟܐ ܡܪܐ ܐܪܚ ܩܕܡ ܠܗ ܚܙܐ ܠܘܟ ܨܘܪܬܘܟ ܓܘ ܒܪܟܐ ܕܡܝ̈ܐ، ܝܥܢܝ ܗܠ ܚܕ ܝܘܡܐ ܚܝܪܬ ܓܢܘܟ ܓܘ ܡܝ̈ܐ. ܐܝ ܡܘܕܝ ܝܠܗ ܡܚܙܘܝܐ ܠܘܟܘܢ ܢܘܪܐ ܡܚܙܝܬܐ ܡܬܘܪܨܬܐ ܡܢ ܡܘܕܝ؟ ܡܢ زئبق. ܐܘ زئبق ܕܐܟܝ ܝܠܗ؟ ܫܚܠܐ فلزيܐ، ܫܚܠܝܐ ܝܠܗ. ܡܘܕܝ ܝܗܒܠܢ ܡܚܙܝܬܐ، ܡܘܕܝ ܡܚܙܘܝܐ ܠܐܟܐ؟ ܚܕ ܡܚܙܝܬܐ ܫܛܚܐ ܝܠܗ.